ཡ་ཇུ་ལེ་ཚང་མ་ལ། Welcome back to my channel. ཚང་མ་ལ་ཡང་གོ་མ་ནེ་ངའི་ཅེ་ནལ་ལི་ནང་དགའ་བསུ་ཞུ་ཡིན་ལེ། ང་པདྨ་མེ་ཕྱོགས་ནེ་ངའི་ཡུ་ཊུབ་བི་ནང་ཚང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། ཧེ་པི་ལོ་གསར། ཏེ་ནེ་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། དགའ་བའི་རྟེན་འབྲེལ་འགྲིག་ཤིག་སྐྱིད་པའི་ཉི་མ་ཤར་ཤིག་ལེ། ཏེ་ནེ་ང་རེ་བ་རག་ཉེ་ཞ་ཚང་མའི་ལོ་གསར་བོ་མ་རྒྱལ་ལེགས་བུད་དེ་ཡོད་འགྲོ་ལེ། ཚང་མའི་ལོ་གསར་ལ་མ་སྐྱིད་པོ་ཅོས་ཏེ་ཡོད་འགྲོ། རང་རང་ངི་ནང་ཚང་མཉམ་པོ། རང་རང་ངི་ཕེ་མི་ལི་མཉམ་པོ། རང་རང་ངི་གྲོགས་པ་མཉམ་པོ། ཏེ་ནེ་ཡོང་ཅེས་ཅན་ནི་ལོ་སོ་མའི་ནང་ངའི་རེ་བ་ཅོ་ཡིན་ཉེ་ཞ་ཚང་མའི་ཅི་འདོད་པ་ཡོད་འགྲོ། ཅི་ཨིན་ནང་ཏེ་འདོད་པ་ངོ་འགྲུབ་ཤིག། ཏེ་ཉེ་ཞ་རང་ནི་ཌྲིམས་ངོ་ཉེ་ཞ་རང་ནི་ཅི་ཨེམ་ཡོད་འགྲོ། ཅི་ཞིག་ཡོད་ནང་ཉེ་ཞ་ཚང་མའི་འི་ལོ་སོ་མའི་ནང་རྒྱལ་ལ་ཅོས་ཏེ་འགྲུབ་ཅེས་སི་ངའི་རེ་བ་ཅོ་ཡིན། ཡང་གལ་ཏེ་ཉེ་ཞ་སུ་ཞིག་ག་པྲོབ་ལེམ་རིགས་ཆེན་ཡོད་ན་ཡ་ཅི་ཉེ་ཞ་རང་ན་བུད་ཚར་ཁན་ནི་ལོའི་ནང་ཅི་ཉེ་ཞ་རང་ན་མི་འགྲིག་པ་ཞིག་སོང་སྟེ་ཡོད་ནང་ཏེ་ཚང་མ་ཡོང་ཅེས་ཅན་ནི་ལོ་སོ་མའི་ནང་ད་འི་ལོ་སོ་མའི་ནང་འགྲུབ་ཅེས་སི་ངའི་རེ་བ་ཅོ་ཡིན་ལེ། ཡང་ཚང་མ་ལ་མ་ནེ་སྐྱིད་པོ་མང་པོ་ཡོང་བའི་ངའི་རེ་བ་ཅོ་ཡིན། ཏེ་ནེ་ཧེ་པི་ལོ་གསར་ལེ། ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ཏེ་ནེ་ད་དེ་རིང་ཚེས་པ་1་ཨིན་ནོག་ཧ་ལ་ལེ། ཏེ་ནེ་ངའི་བསམ་བི་ཌིའོ་གང་མང་པེག་པ་ཨབ་ལོཌ་མ་ཅོས་པིན། ཏེ་ནེ་ཀམ་སེ་ཀམ་ང་རི་ཡུ་ཊུབ་བི་ནང་ཚང་སྔུན་ལ་ད་ངའི་ལོ་གསར་ཝིཤ་ཅོ་ཡིན་བསམ་ཡ་ལེ། ཏེ་ནེ་ཚང་མ་ལ་ཧེ་པི་ལོ་གསར། ཏེ་ནེ་ང་བེང་ལོར་ནེ་ཨིན་ཡ་ལེ། ད་བེང་ལོར་ལ་སླེབས་ཏེ་ཟླ་གཅིག་ཐལ་ཅིག་སོང་། ཏེ་ནེ་བི་ཌིའོ་པད་ཅོ་ལོང་མ་ཡོང་ཟེར་ཡ་ལེ། ཅི་ཅོ་ཟེར་ན་ད་ཕའི་ནལ་ཡར་སོང་པ་སང་རེ་གུ་ལར་ཀོ་ལེཇ་ལ་ཆ་ཁན་ཅིག་ཅོས་པིན་ཡ་ལེ། ཅི་ཅོ་ཟེར་ན་ཞག་རེ་མ་ཆ་ནང་རོགས་ཤེས་ཁག་པོ་ཆ་རུག། ཏེ་ནེ་ད་ཡུ་ཊུབ་བི་ཀ་མང་པེག་མན་དུག་ག་ཙ་པིག་ཞིག་ཕའི་ནལ་ཡར་པོ་རྒྱལ་ལེགས་ཅོས་ཏེ་སིལ་ཨིན་བསམས་ཏེ་བི་ཌིའོ་པད་མ་ཅོས་པིན་ཡ་ལེ། བེང་ལོར་ཡོངས་ཏེ་ད་པད་མ་ཅོས་པིན། བི་ཌིའོ་ཁ་ཅིག་ཡོད་ཁན་མུན་ཏེ་འོ་ན་ཨེ་ཌིཊ་ཅོ་ལོང་མ་ཡོང་ཟེར་ཡ་ལེ། ཏེ་ནེ་ཨིན་ནང་ད་ཟླ་ཁ་ཅིག་ནེ་ང་གྲེ་ཇུ་ཨེཊ་ཆ་ཅེས་ནོག་པ་ཡ་ལེ། ཏེ་ནེ་ཏེ་སྟིང་ནེ་ཨིན་ཊྲེས་ཊིང་བི་ཌིའོ་རྒྱལ་ལ་རྒྱལ་ལ་ལྡེ་མོ་ལྡེ་མོ་ཁུར་ཏེ་ཉེ་ཞ་རང་ན་མཇལ་ཨིན། ཏེ་ཚུགས་པེག་ད་ཅོ་ཅེས་ཆ་ན་ངའི་ཨབ་ལོཌ་ཅོ་ཡིན་ཡ་ལེ། ཏེ་ནེ་ད་ངའི་ལོ་གསར་བོ་ད་ཏེ་ན་ནོར་མལ་ཞག་དང་ནེ་ཀ་ཟུ་ཞག་པོ་བུད་ད་ཏེ་ན་ཙོགས་ལ་བུད་ལེ། ཏེ་ནེ་ད་ཀོ་ལེཇ་ཡང་རེ་གུ་ལར་སོང་པ་སང་ཏེ་ནེ་ལོ་གསར་ལ་ཅི་ཅོ་ཡིན་ཧ་ལ་ལེ། ཏེ་ནེ་མདང་ཨིན་ན་ཟུའི་དགུ་ཐུག་ཅིག་ཙོགས་ཤིག་དགུ་ཐུག་ཨིན་ནོག་ཧ་ལ་ལེ། མདང་ཚེས་པ་29 29། ཏེ་ནེ་ཏེ་ཞག་ག་ཐུག་པེག་ཅོས་པིན་ཡ་ལེ། ང་ཞ་རང་རུམ་མེཊ་ང་ཞ་ཚང་ཀ། ཏེ་ནེ་དེ་རིང་ཚེས་པ་1་ཨིན་ནོག། ཏེ་ནེ་ཚེས་པ་1་གི་ཞག་ག་ཅི་ཆ་རུག་སྟན་ལེ། ང་ཏང་ཏེ་ནེ་ཚེས་པ་1་གི་ཞག་ད་ཅི་ཅོ་ཡིན་ཡ་ལེ། ཅོ་ཅང་ཉན་ཅེས་ཤིག་མི་རུག། ཕི་ལོག་རེ་ཆ་ན་ནི་ཅི་ཅོ་ཡིན་ཡ་ལེ། ཇ་གེག་ཏེ་ཙམ་ཞིག་ལེ་མེ་གང་མི་རུག། ཏེ་ནེ་ཕི་ཏོག་མོག་མོག་ཅིག་ཅོ་ན་ཅོ་ཡིན་ཡ་ལེ། ང་ཞ་རང་ཚང་ཀ། ཏེ་ནེ་འི་བུད་ཚར་ཁན་ནི་ལོ་2023་བོ་ད་བུད་ཚར་ཁན་ནི་ལོ་བོ་ཁེ་ཏེ་ནང་མ་སྐྱིད་པོའང་ཡོངས། མ་སྡུག་པོའང་ཧྲན་ཏེ་ཐོང་། སྡུག་བསྔལ་ལའང་ཧྲན་ཏེ་ཐོང་། སྐྱིད་པོའང་ཧྲན་ཏེ་ཡོངས། ཅི་ནང་མེན་ནང་ད་ཅི་ཨིན་ནང་མེན་ནང་ད་ང་རང་ངའི་བསམ་པའི་ནང་ཅི་བསམ་པ་རག་ཟེར་ན་དག་ས་ང་པད་ཏེ་སྐྱིད་པེག་ཡོད་ན་ཡ་ལེ། ངའི་སེམས་པོ་སྐྱིད་པེག་ཡོད་ན་ང་ཅི་ཚང་མ་ད་སྐྱིད་པེག་ཚོར་ན། སྟིང་པོ་ནེ་སྡུག་པེག་ཀ་ཟང་ཡོང་དུག་ཡ་ལེ། ཡང་དག་ས་ཏེ་ནེ་ངས་ཏེ་བོ་རེ་བ་ཅོས་ཏེ་ཡང་དུག་ག་ཀི་དག་ས་ང་པད་ཏེ་སྡུག་གི་སི་ཊེཇ་ཞིག་གི་ནང་ཡོད་ན། དག་དང་འདི་རེ་ང་ཏེ་ཚེར་ཀེ་གི་ནང་ཡོད་ན་ཡ་སྐྱིད་པོ་མེད་ཁན་ཅིག་ཡོད་ན། ང་ཏེ་རེ་བའི་ནང་དུག་ག་ཀི་འི་སྡུག་པོ་བོ་པད་ཏེ་ལ་ལུས་ཤེས་མ་ནོག་ཧ་ལ། འི་སྡུག་པོ་བོ་འི་པར་མ་ནེནཊ་མ་ནོག། འི་སྡུག་པོའང་ཀུ་ལེ་ཀུ་ལེ་ཊའིམ་ནང་ཉམ་པོ་ཆ་ནོག། ཏེ་ནེ་ཡང་སྐྱིད་པོའང་ཡོང་ནོག་བསམས་ཏེ། དུག་ག་ཡ་ལེ། ཏེ་ནེ་ཏེ་ན་ཙོགས་ཤིག་ག་2023་ཡང་ཏེ་ན་ས་མི་འཇིག་བུད་ལེ། ད་སྐྱིད་པེག་ཡོང་ཅིག་ཀུན་ཡང་སྡུག་པེག་ཡང་ཟུག་ཤིག་ཡང་སྡུག་པེག་ཡོངས་ཡང་སྐྱིད་པེག་ཡོངས། ཏེ་ནེ་སྡུག་པེག་ཡོང་ཅིག་ཀུན་ད་ཡང་སྐྱིད་པོ་ཡོང་ནོག་ཧ་ལ། ཡང་བུད་ད་ནོག་ཊའིམ་ནང་ཉམ་པོ་བསམས་ཏེ་འོ་ཟུག་ཤིག་ཅོ་ཡིན་ཅིག། ངའི་2023་ཡང་བུད། ཏེ་ནེ་2023་ན་ད་དོག་ཤེས་ང་སྐྱིད་པོའང་ད་ཡོང་ཡང་ཡོང་ཟེར་ཡ་ལེ། ཅི་ཅི་ཟེར་ན་ད་ང་ལེ་ཡ་སོང་སྟེ་ད་བག་སྟོན་མང་པོ་སླེབས། ཏེ་ནེ་ཏེ་ཀ་ཨི་ཙམ་ང་ཏེ་མ་ནེ་ཌའི་ཧརཌ་ཕེན་ནང་དོག་ཤེས་མང་པོ་ཐུག་ཡ་ལེ། ཏེ་ནེ་མང་ཆེ་ད་མི་ཕྱི་མི་མང་པོ་ཐུག་ལེ། ཨ་ཞང་ལེ་ཨ་ནེ་ལེ་ཨ་བི་ལེ་མེ་མེ་ལེ་ཚང་མ་ཨི་ཙམ་ངའི་ད་ཡུ་ཊུབ་ཨི་ཙམ་ད་ཨི་ཙམ་ཞང་ངའི་ཕེན་ཡོད་ཀྱག་བསམས་ཏེ་མེད་པིན་ཡ་ལེ། ང་ཏོག་ཙམ་ད་ཨི་ཙམ་ཞང་ངའི་ཨིན་ཕུ་ལུ་ཨེནས་ཆ་ཀྱག་མ་བསམ་ཡ་ལེ། ཏེ་ནེ་ང་ཨི་ཙམ་ཐད་པོ་ཚོར་ཡ་ལེ། ཏེ་ནེ་ཁོ་ནེ་ད་འོ་ཟུག་མང་པོ་ད་རྒྱལ་ལ་རྒྱལ་ལ་ངའི་ཅེ་ནལ་ལི་སྐོར་ལ་ལོ། ཏེ་ནེ་ཏེ་ཀ་ནེ་ང་དོག་ཤེས་སྤོབས་པ་མང་པོ་སྐྱེས་ད་ཨི་ཙམ་ད་མི་ཕྱི་མི་གུན་ནེ་མང་པོ་སྟ་རུག་ཧ་ལ། ད་ང་རྒྱལ་ལ་རྒྱལ་ལ་ཅོ་གོས་སོག་བསམས་ཏེ། ཏེ་ནེ་ངའི་རེ་བ་ཅོ་ཡིན་ད་ཙམ་ཐུབ་ཉན་ན་ང་རང་བི་ཌིའོ་ལྡེ་མོ་ལྡེ་མོ་ནང་ཉེ་ཞ་ན་སྐྱིད་པོ་ཚོར་ཅེས་ཉེ་ཞ་ན་ད་རྒྱལ་ལ་ཚོར་ཅེས་ནང་ཕན་ཅེས་སི་བི་ཌིའོ་རྒྱལ་ལ་ཁྱོང་ཅེས་སི་ངའི་འི་2024་ནང་ངའི་བརྩོན་འགྲུས་ཅོ་ཡིན་ལེ། ཏེ་ནེ་ད་ཚེར་རྐང་མང་པོ་ཡོང་ཟེར་ལེ། པྲོབ་ལེམ་མང་དྲགས་ཤེས་མང་པོ་ཐོང་། མུ་ཅེས་སང་ཡོང་། ཚེར་རྐང་ཡོང་། ཨོ་ཝར་ཐིང་ཀིང་ཨང་མང་པོ་ཅོས། ཏེ་ནེ་པྲོབ་ལེམ་ཨང་མང་པོ་སོང་། ཏེ་ཟུག་པྲོབ་ལེམ་ཨང་མང་པོ་ཡོངས་ཨིན་ནང་ཁེ་ཏེ་ནང་རྒྱལ་ལའང་ཡོངས། མ་ལབ་ཅི་ཚང་མ་ད་ཡོངས་པ་ཡ་ལེ། སྐྱིད་པོ་སྡུག་པོ་ཚང་མ་ཡོངས། ཏེ་ནེ་ཡུ་ཊུབ་བི་ཀང་རྒྱལ་ལ་ཟེར་ཁན་ནང་མང་པོ་ཡོངས། ཐུ་བ་ཟེར་ཁན་ནང་ཡོངས། ཅེ་ན་ལེ་ཀ་ད་ཀོ་མེན་ཊ་རྩོག་པོ་རྩོག་པོའང་ཡོངས། ཏེ་ནེ་རྩོག་པོ་ཡོང་ན་མི་ཞིག་ཨིན་པ་ནེ་ཕར་ལ་ཧར་ཆ་གོ་ཟེར་ལེ། པ་ཐར་དིལ་ནི་མན་ང་ཞ། ཏེ་ནེ་ཁ་ཅིག་ཁ་ཅིག་མ་ནེ་ད་རྩོག་པོ་ཅིག་ཡོང་ང་ཅིག་པོ་ནེ་དྲག་ཤེས་ཨ་ས་རང་ཆ་ར། ཏེ་ནེ་ངའི་བསམ་པའི་ནང་ད་རྩོག་པོ་ཟེར་ཁན་ནང་ཡོང་གོ་ཤེས་ཟ་རུར་ཨིན་ཅེས་དུག་སམ་རང་ཡ་ལེ། ད་ཧེཊ་ཀོ་མེན་ཊས་རིགས་ཨང་ཡོང་གོ་ཤེས་ཟ་རུར་ཨིན་དུག། ད་ང་རང་ཅིག་པོ་མན་པ་ང་ཏང་ཚང་མའི་མི་ཚེ་ནང་མི་ཅིག་ཅིག་ང་ཏང་མ་འགྲིག་ཁན་ཅིག་ཡོང་གོ་ཤེས་ཁག་ཅན་དུག་སམ་རང་ཡ་ལེ། ཅི་ཅོ་ཟེར་ན་གལ་ཏེ་ང་ཨིན་པས་ན་ད་ང་རང་ཨེག་ཛམ་པལ་ཅིག་ཡ་བོར་ན་ང་ཁེ་ཏེ་ནང་མི་མང་ཚང་མས་མ་ནེ་རྒྱལ་ལ་རང་ཟེར་ཨིན་ཆ་ན་རྒྱལ་ལ་རང་ཟེར་ཨིན་ཆ་ན་ངའི་ནང་ཅང་ཡོང་ཅང་ཡར་རྒྱས་ཡོང་ང་མི་རུག་སམ་རང་ཡ་ལེ། པྲོ་གྲེས་ད་ཅི་ཅོ་ཟེར་ན་ད་མི་ཚང་མས་རྒྱལ་ལ་ཟེར་སམ་པ་ངའི་ནང་ཙ་པིག་ཞིག་ཕོ་སོང་སྐྱ་ནོག་ཧ་ལ་ལེ། མི་ཞིག་ཨིན་པ་ནེ་ཕར་ལ་སྐྱ་གོས་ཡ་ལེ། ད་རྒྱལ་ལ་དུག་རྒྱལ་ལ་དུག་རང་ཟེར་ཨིན་ཆ་ན། ཏེ་ནེ་རྒྱལ་ལ་དུག་སམ་པ་ང་རང་ད་རྒྱལ་ལ་དུག་ཧ་ལ་ངའི་ནང་ཅང་ཅོ་གོ་ཤེས་མི་རུག། ངའི་ནང་ཅང་གལ་ཏི་མི་རུག་སམ་སྟེ་ང་ཏི་ནང་ཅང་པྲོ་གྲེས་ཅི་ལ་ཞིག་ཨིན་ན་ཨིན་ནང་པྲོ་གྲེས་ཡོང་ཅེས་མི་རུག་སམ་རང་ཡ་ལེ། ཏེ་ནེ་ཧེ་ཊརས་རང་ཡོང་གོ་ཤེས་མ་ཁག་ཅན་དུག། ཏེ་ནེ་གལ་ཏེ་ཧེ་ཊརས་ཡོང་ན་ང་ཏང་ཧ་གོ་རུག་གི་ང་ཏི་ནང་ཅི་པྲོབ་ལེམ་དུག། ཅི་ང་ཏི་གལ་ཏི་ཅོས་ཏོག། ཅི་ནོར་འཁྲུལ་ཅོས་ཏོག། ཅི་ང་ཏི་ནང་ཀ་མི་དུག་ཟེར་ཁན་བོ་ཧ་གོ་གོ་ཅེས། ཏེ་ནེ་ཏེ་ནང་ཉམ་པོ་ང་ཏང་ད་ཡོ་སང་རྒྱལ་ལ་ཅོས་ཏེ་ཏེ་ཁོ་ང་ཡོ་སང་རྒྱལ་ལ་ཅོས་ཏེ་སྟན་ཨིན་ཧ་ལ་སམ་སྟེ་པྲོ་གྲེས་དྲག་ཤེས་མང་པོ་ཡོང་ཟེར་ལེ། ད་ཧེཊ་ཀོ་མེན་ཊས་ཁ་ཅིག་ཁ་ཅིག་ཡོངས། མང་པོའང་མ་ཡོངས་ཨིན་ནང་ཁེ་ཏེ་ནང་ཡོང་གོ་ཤེས་སང་ཟ་རུར་ཨིན་ཅེས་དུག་སམ་རག་ལེ། ཧེཊ་ཀོ་མེན་ཊ་ཡོངས་ཏེ་ཡང་བར་བར་རེ་ད་ཏེ་ཧར་ཆ་རག་ཡ་ལེ། དྲག་ཤེས་སྙིང་ང་ཕོག་ག་རག། ཨིན་ནང་ད་ཅི་ཅོ་ཧ་ལ་ལེ། ངའང་མི་ཨིན་ནོག། ངེ་ཞའོ་ནང་མི་ཨིན་ནོག། ངའང་མི་ཞིག་ཨིན་པ་ནེ་ཕར་ལ་གལ་ཏི་རིགས་སོང་སྟེ་འགྲོ། ཁ་ནེ་ཅི་ཏོང་ཀ་ནོར་ཏེ་ཐལ་ཏེ་ཡང་བིངས་ཏེ་ཡོད་འགྲོ། ཏེ་ནེ་ངའང་ང་རི་གལ་ཏི་གུན་ཨེག་སེབ་ཅོ་ཏེ་ཡ་ལེ། ད་ང་རང་མ་ནེ་ཅི་ཚང་མའི་ནང་པར་ཕེཀྚ་ནི་ཡོང་ཅེས་ང་ཨི་ཟུག་མ་ནོག་ཧ་ལ་ལེ། པོ་སི་བལ་མ་ནོག། ཏེ་ནེ་ཅི་ནང་མེན་ནང་ད་སྐྱིད་པོ་སྡུག་པོ་ཚང་མ་ཐོང་ཡ་ལེ། 2023་ནང་། ཏེ་ནེ་ད་ཡོང་ཅེས་ཆ་ནེ་ལོ་སོ་མའི་ནང་ཏེ་ནེ་ང་རི་སབ་སི་ཀ་རའི་བར་དང་ང་རི་ཡུ་ཊུབ་བི་ཕེ་མི་ལི་ནང་ཚང་སུ་ན་ངའི་རི་ཀུ་ཨེསྚ་ཅིག་ཅིག་ཏེ་ཡོད་ཅེན་སམ་རག་གི་ཇུ་ཇུ་ངེ་ཞ་ཚང་མས་ད་ཨི་ལོ་ནེ་ཕར་ལ་ཤ་དོན་ཅེས་པོ་ངེ་ཞ་འོ་ནེ་ཕང་ང་ཟ་ཏེ་ཡ་ལེ། མ་སྡིག་པ་དུག་ད། ད་བེ་སེ་ང་རང་དང་བག་སྟོན་གུན་ན་མང་པོ་ལེབ་ཏེ་ཊའིམ་མེ་ཀ་ད་མང་པོ་ང་ཏེ་སྐྱིད་པོ་ཚོར་ཡ་ལེ། ཏེ་རྒྱལ་ལ་ཚོར་གི་དང་དེ་རེ་བག་སྟོན་གུན་ན་ཤ་གོ་ལ་མི་རུག། ཏེ་ནེ་ཙམ་ཞིག་དུད་འགྲོ་སེམས་ཅན་ཁོང་སད་ཅེས་སི་ཀ་ནེ་བ་ཅ་ཡི་སོང་སྟེ་འགྲོ་ཧ་ལ་ལེ། ཙམ་ཞིག་ཁོང་ནེ་སྲོག་གུན་སྐྱོབས་སེ་ནོག་པ། ཨི་ཙམ་ང་ཏི་ཤ་མ་དོན་པ་སང་ཏེ་ནེ་ངེ་ཞ་འོ་ན་ངའི་རི་ཀུ་ཨེསྚ་ཨིན་ཡ་ལེ། ཤ་དོན་ཅེས་སྐམ་ཅོ་ཟད། ཡང་ཏེ་ནེ་ད་ཨི་ལོ་བུད་ཀ་ནེ་ན་ཅི་ནོར་འཁྲུལ་སོང་སྟེ་ནང་ཅི་ངེ་ཞ་འོ་ནེ་གལ་ཏི་ཅོས་ཏེ་འགྲོ། ཅི་མ་འགྲིག་པ་སོང་སྟེ་འགྲོ། ཅི་ཅ་ལག་ངེ་ཞ་འོ་ན་ཌྲིམ་ཅི་ནང་ངེ་ཞ་འོ་ན་མ་ཐོབ་པ་ཡོད་འགྲོ། ཏེ་ཚང་མ་བརྗེད་དེ་ད་ཡོང་ཅེས་ཆ་ནེ་ལོ་སོ་མའི་ཀ་དི་ཡན་བོར་ལེ། པཱསྚ་སི་སྐོར་ལ་བུད་ཚར་ཀ་ནེ་སྐོར་ལ་མང་པོ་སམ་པ་མན་ད། ད་ཡོང་ཅེས་ཆ་ནེ་ངས་ཅི་ཅོ་གོས་སོག། ཅི་རྒྱལ་ལ་རྒྱལ་ལ་རིག་ཅོ་གོས་སོག་སམ་སྟེ་ངེ་ཞ་འོ་ནེ་དག་ས་ནེ་སམ་པ་རྒྱལ་ལ་སལ་ལེ། ཏེ་ནེ་ཅི་ཨིན་ནང་ད་ངེ་ཞའི་ནང་ཁུག་ནེ་ཅི་འདོད་པ་ཞིག་ཡོད་འགྲོ། ཀའོ་ཁེ་ཏེ་ནང་མ་ནེ་ང་ཁྲེལ་ལ་རག་ང་ཚབ་ས་རག་སམ་སྟེ་ནང་ཁུག་ཨར་བས་ཏེ་ནང་ཁུག་ཨ་ཀབས་ཏེ་ནན་ཏེ་བོར་ཏེ་ཡོད་འགྲོ། ཏེ་གུན་ངེ་ཞ་འོ་ནེ་ཅོ་ཅེས་སི་ཊྲའི་ཅོ་ཟད། ངེ་ཞ་འོ་ནེ་བརྩོན་འགྲུས་ཅོ་ཟད། ཏེ་ནེ་ངའང་ཨིན་ནོག་པ་ད་ཡུ་ཊུབ་ཅོ་མི་ཉན་ཨིན་ཅིག་ཚབ་སིན་ཅིག་ཁྲེལ་ཨིན་ཅིག་ནང་ཁུག་ཨར་བས་ཏེ་བོར་ཏེ་ཏེ་ནེ་ཨེག་དམ་ཅོས་ཏང་སྤ། ཏེ་ནེ་ཁོ་རང་ཅི་ཆ་ནང་ཨ་གེ་དེ་ཁ་ཇ་ཡེ་ཟེར་ཏེ་ཅི་ནང་ངེ་ཞ་འོ་ནེ་ཌྲིམས་ཅི་ཡོད་ནང་ངེ་ཞ་འོ་ནེ་ཅི་ཧོ་བིས་ཡོད་ནང་ཅི་འདོད་པ་ཞིག་ཡོད་ནང་ངེ་ཞ་འོ་ནེ་ཅོ་ཟད་ཡ་ལེ། ཡོང་ཅེས་ཆ་ནེ་ལོ་སོ་མའི་ནང་། ཏེ་ནེ་ཡང་ངའང་ང་རང་ན་ང་རང་པྲོ་མིས་ཁ་ཅིག་ཅོས་པིན་གི་ཅིག་པ་ཏང་ངེ་ཤ་ཏང་ཀ་ནེ་ང་ཟ་མེད་ད་ལེ། ཤ་མ་ཟ་ལོ་ལྔ་དྲུག་བདུན་ཅིག་སོང་ལེ། ཏེ་ནེ་ཉིས་པ་ཁེ་ཏེ་ནང་སུ་ཞིག་ཐུག་ནང་ངེ་ཞ་འོ་ནེ་ཛུམ་ཅོས་ཏེ་ད་ལོན་མོལ་ལ་ཟ་ཏེ་ཡ་ལེ། ང་རང་ན་ང་རང་ཨེགས་པི་རི་ཡེནས་སོང་ད་མི་ཞིག་ཤེས་ཁན་ཅིག་ཨིན་ནང་མན་ནང་གལ་ཏེ་མི་ཞིག་ཨི་ཀ་ནེ་ཅིག་ཆད་ན་ཁོའི་སི་མའིལ་ཞིག་ཅིག་ཅོས་ཏེ་ང་ཅིག་ལྟས་ཏེ་ཆ་ན་མ་ནེ་སེམས་ཁོ་ར་སྐྱིད་པོ་ཡོད་རག། ཏེ་ནེ་སུ་ཞིག་ཐུག་ནང་ལོན་ཧྲུལ་ཅེས། ཏེ་ནེ་སུ་ཞིག་ཐུག་ནང་རྒོད་ཨིན་ཅིག་ལོན་ཧྲུལ་ཅེས། ཏེ་ནེ་ཡང་ཅི་ད་ང་རི་ཌྲིམས་སི་ཀ་ངའི་ཕོ་ཀས་མང་རིག་ཅོན་སམ་མེད་ལེ། ད་གལ་ཏེ་ངེ་ཞ་སུ་ཞིག་ཡ་གྱུས་མེད་ན་ངའི་དང་དེ་རེ་རི་སེནཊ་ལི་ངའི་ཨོན་ལའིན་ཤོ་པིང་ཨེ་ཀའུནཊ་ཅིག་ཕེས་ཏེ་ཡོད་ལེ། པདྨ་ཀློ་ཟེཊ་ཟེར་ཅིག་ངའི་ཀ་ཅེ་ནལ་ལི་མིང་བོ་ཨི་ཀ་བོར་ཨིན་ལེ། ཏེ་ནེ་ཏེ་ཀ་ངའི་ད་ང་རི་བིས་ནེས་ཆུང་ཅིག་ཨོན་ལའིན་བིས་ནེས་ཤིག་ཅོས་ཏེ་ཡོད། ཏེ་ནེ་ཏེ་ཀ་ཨི་ཀ་ནེ་གོས་ལག་གུན་ཙ་པིག་ཞིག་ང་ར་10%་པྲོ་ཕིཊ་ཅིག་ཙོགས་ཤིག་ཀ་འོ་ཏེ་ཀ་བཙོང་འོ་ཏེ་ཡ་ལེ། གལ་ཏེ་ངེ་ཞ་འོ་ན་འདོད་པ་ཡོད་ན་ཨིན་སི་ཊ་གྲམ་མི་ཀ་པདྨ་ཀློ་ཟེཊ་ལ་ཕོ་ལོ་ཅོ་ན་འགྲིག་ས་ནོག་ཡ་ལེ། ཏེ་ན་ཙོགས་ལ་ཏེ་ན་ངའི་ཡང་ཌྲིམ་ཅིག་ཨིན་པིན་ཏོ་ངའི་དང་ཅིག་རང་སི་ཊཱཊ་ཅོས་ཏེ་ཡ་ལེ། ཏེ་ནེ་ཡང་ད་ང་ཨོ་ཝར་ཐིང་ཀིང་ཡང་དྲག་ཤེས་མང་པོ་ཅོས། ཏེ་ནེ་ཨི་ལོ་མའི་ནང་གོ་མ་ད་ཨོ་ཝར་ཐིང་ཀིང་ཡང་ཀམ་ཅོན་ལེ། ཏེ་ནེ་ ཇང་ཕུཌ་ཨང་དེ་ཙམ་ཞིག་ད་ཟ་མེད་ཨིན་ནང་ཇང་ཕུཌ་ཟ་ཅེས་ཀམ་ཅོ་ཨིན། དེ་ནེ་ད་ང་རང་ནང་ང་ར་ཡང་ད་རེ་ཟོ་ལུ་ཤན་ཡོད་ཡ་ལེ། ཁ་ཅིག་ཁ་ཅིག་ད་ཉེ་རང་ན་ཅི་ཟེར་ན་ད་དེ་སྔོན་ནེ་ཀ་ངས་ལས་ཅོ་ཅེས་སི་བརྩོན་འགྲུས་ཅོ་ཨིན། དེ་ན་ཉམ་པོ་དེ་ནེ་བ་ཀི་ཡང་ཅང་ཟེར་ཅེས་ཤིག་མེད་རག་ཡ་ལེ། ངའི་རེ་བ་ཅོ་ཨིན་ཉེ་རང་ཚང་མའི་ལོ་གསར་པོ་རྒྱལ་ལ་ཅོས་ཏེ་བུད་དེ་ཡོད་འགྲོ་ལེ། དེ་ནེ་ཡོང་ཅེས་ཆ་ནེ་ལོ་སོ་མའི་ནང་ཉེ་རང་ཚང་མ་མ་སྐྱིད་པོ་ཡོང་ཤིག། དེ་ནེ་ཡང་ངའི་བི་ཌི་ཡོ་གལ་ཏེ་ཉེ་རང་ཁ་ཅིག་གི་དག་ས་ཚུགས་པའི་སྟན་ཅིག་ཡོད་ན་བོར་མ་ཆ་ཅིག་ཟེར་རིན་འདུག་བསམ་མིན་ཅིག། དག་ས་ཚུགས་པའི་ངའི་བི་ཌི་ཡོ་ད་རུང་སྟན་ཅིག་ཡོད་ན་ཉེ་རང་ཚང་མ་ཐུགས་རྗེ་ཆེ་ལེ། ཡང་སབ་སི་ཀྲའིབ་སུ་ཞིག་མ་ཅོས་ན་སབ་སི་ཀྲའིབ་ཅོ་ཟད། དེ་ནེ་ལོ་གསར་ལ་བཀྲ་ཤིས་བདེ་ལེགས། Happy Losar, Happy New Year. Bye bye ཚང་མ་ལ།